ຕອນນີ້ຜົມຢູ່ທະເລແຫຼມແທ່ນບາງແສນເດີທຸກຄົນເດີ. ແຕ່ວ່າມື້ນີ້ຊິບໍ່ຖ່າຍທະເລບາງແສນນີ້ນະ, ຜົມຊິພາທຸກຄົນໄປເບິ່ງພຸ້ນ. ເຫັນຍອດວັດພຸ້ນບໍ່ທຸກຄົນ? ຜົມຊິພາທຸກຄົນໄປເບິ່ງຍອດພູເຂົາສູງໆນັ້ນທຸກຄົນ. ອັນນັ້ນຄືເຂົາສາມມຸກທຸກຄົນ. ຜົມຊິພາທຸກຄົນໄປເບິ່ງພຸ້ນລະ, ຊິຂີ່ລົດໄປເບິ່ງພຸ້ນ ແລ້ວກໍສ່ອງວິວລົງມາເປັນຈັ່ງໃດທຸກຄົນ. ໄປເບິ່ງນຳກັນເລີຍທຸກຄົນ. ຊ່ວງນີ້ເປັນຊ່ວງເຊົ້າເດີທຸກຄົນ. ເຊິ່ງເຊົ້າມື້ນີ້ກໍເປັນເຊົ້າວັນເສົາທຸກຄົນ, ເວລາປະມານ 8 ໂມງເຄິ່ງນີ້ແຫຼະ. ທີ່ເຮົາເຫັນຢູ່ຂ້າງໜ້າຄົນຫຼາຍໆນັ້ນກໍຄືເຂົາມາແລ່ນອອກກຳລັງກາຍເດີທຸກຄົນ. ບັນຍາກາດຊ່ວງເຊົ້າໆແບບນີ້ ສ່ວນຫຼາຍຊິມີນັກວິ່ງ ນັກອອກກຳລັງກາຍຫຼາຍທຸກຄົນ. ອັນນີ້ກໍເປັນທາງຂຶ້ນເຂົາສາມມຸກເດີທຸກຄົນ. ຂຶ້ນມາຮອດນີ້ແລ້ວມັນຊິມີຫຼາຍແຍກໄປທຸກຄົນ, ແຕ່ວ່າຜົມກໍຍັງບໍ່ເຄີຍໄປຄືກັນ. ມື້ນີ້ຊິພາໄປເບິ່ງແຍກໂຕນີ້ຊິກ່ອນທຸກຄົນ. ເຊິ່ງແຍກໂຕນີ້ຜົມເຄີຍມາສອງເທື່ອ, ເທື່ອນີ້ເປັນເທື່ອທີສາມທຸກຄົນ. ເສັ້ນທາງຄ້າຍໆກັບພູເກົ້າຫຼັກປະເທດລາວເລີຍນະທຸກຄົນ. ອັນນີ້ກໍຄືເສັ້ນທາງຂຶ້ນພູເດີທຸກຄົນເດີ ຫຼືວ່າເສັ້ນທາງຂຶ້ນເຂົາສາມມຸກນັ້ນເອງທຸກຄົນ. ຕອນນີ້ເຮົາກໍມາເຖິງເຂົາສາມມຸກລຽບຮ້ອຍແລ້ວທຸກຄົນ. ເຫັນຄົນຢູ່ຜູ້ໜຶ່ງ ເພິ່ນຢືນຖ່າຍຮູບຢູ່ທຸກຄົນ, ສົງໄສເປັນນັກທ່ອງທ່ຽວ. ປົກກະຕິແຖວນີ້ລີງຊິຫຼາຍ, ມື້ນີ້ເຫັນໝາ, ສົງໄສລີງມັນໄປລີ້ ຫຼືວ່າລີງບໍ່ທັນອອກບໍ. ອັນນີ້ຄືວິວສວຍໆເຂົາສາມມຸກເດີທຸກຄົນ. ສວຍງາມແມ່ນບໍ່ທຸກຄົນ? ແຕ່ວ່າບ່ອນນີ້ແຕ່ກ່ອນໜ້າຈະເປັນພວກຮ້ານອາຫານພວກຫຍັງ, ແຕ່ວ່າດຽວນີ້ບໍ່ມີໃຜຂາຍແລ້ວ. ຜົມຄາດການວ່າເຂົາອາດຈະໄປພັດທະນາໂຊນທາງອື່ນ. ດຽວຄລິບໜ້າຜົມຊິໄປເລາະຖ່າຍໃຫ້ເບິ່ງອີກ. ແຕ່ວ່າວິວນີ້ນີ້ກໍສວຍງາມຂະໜາດທຸກຄົນ. ໂອ້ຍນະ ເວລາເຮັດວຽກເມື່ອຍໆ ມານັ່ງເບິ່ງບັນຍາກາດແບບນີ້ ໂອ້ຍ ສຸດຍອດເລີຍແຫຼະທຸກຄົນ. ຜູ້ໃດເຄີຍມາທາງນີ້ບ້າງທຸກຄົນ? ຜູ້ໃດເຄີຍມາແຖວນີ້ແດ່ ຄອມເມັນບອກແດ່ເດີ. ເອົາ ຫຼັງຈາກເຮົາເບິ່ງບັນຍາກາດເລັກໆນ້ອຍໆ ແລ້ວກໍຊິພາລົງໄປທຸກຄົນ ໄປເບິ່ງຖະໜົນຫົນທາງເຮົາລົງໄປມັນເປັນຈັ່ງໃດ. ອັນນັ້ນກໍຄືໝາກກະທັນເດີທຸກຄົນເດີ ຂ້າງຖັງຂະຫຍະ, ບໍ່ຮູ້ວ່າເຂົາມາໃຫ້ລີງບໍ່ ຫຼືວ່າເຂົາມາຖິ້ມ. ນີ້ທຸກຄົນເຫັນຂ້າງໜ້າບໍ່? ທຸກຄົນເຫັນລີງແລ້ວ, ທຸກຄົນເຫັນລີງແລ້ວ, ເຂົາກຳລັງໃຫ້ອາຫານ ໃຫ້ດີໂດ. ອັນນີ້ຄືເສັ້ນທາງລົງເດີທຸກຄົນເດີ. ເຮົາຊິກັບລົງໄປແລ້ວກໍອ້ອມໄປທະເລແຫຼມແທ່ນຄືເກົ່າທຸກຄົນ. ຕອນນີ້ເຮົາກໍວົກເຂົ້າເສັ້ນທາງ, ເສັ້ນທາງນີ້ນະເປັນເສັ້ນທາງທີ່ເຂົາແຂ່ງລົດກັນນະທຸກຄົນ. ກໍຄືຢູ່ບາງແສນນີ້ເພິ່ນຊິຈັດແຂ່ງລົດກັນທຸກປີນະ ໂດຍຜ່ານເສັ້ນທາງນີ້ແຫຼະທຸກຄົນ. ເສັ້ນທາງຄົດໂຄ້ງຂຶ້ນໂນ້ນຫຼຸບໂນ້ນຈັ່ງຊີ້ນະ. ອັນນີ້ຄືບັນຍາກາດບາງແສນ, ແຕ່ຂ້າງໜ້າໜ້າຈະເປັນໂຮງແຮມທຸກຄົນ. ຊ່ວງເຊົ້າບັນຍາກາດບໍລິເວນແຖວນີ້ສ່ວນຫຼາຍມີແຕ່ນັກວິ່ງຄັບທຸກຄົນ, ເຂົາມາແລ່ນອອກກຳລັງກາຍຄັບ. ທຸກຄົນເບິ່ງແລ້ວເປັນໃດເນາະ? ເຄີຍມາຫຼິ້ນມາທ່ຽວຢູ່ບໍ່ທຸກຄົນ? ເຄີຍເຫັນຢູ່ບໍ່ແຖວນີ້ທຸກຄົນ? ຢາກໃຫ້ຜົມໄປຖ່າຍບ່ອນໃດຢູ່ແຖວຫາດບາງແສນ ຫຼືວ່າບໍລິເວນບາງແສນ ແຊັດບອກໄດ້ເດີ ຫຼືວ່າຄອມເມັນບອກໄດ້ເດີທຸກຄົນເດີ. ຕອນນີ້ເຮົາກໍຊິລ້ຽວຂວາເຂົ້າໄປແຫຼມແທ່ນຄືເກົ່າທຸກຄົນ. ຄືນັກວິ່ງທີ່ເຮົາສວນທາງໄປຕອນຂຶ້ນໄປເຂົາສາມມຸກທຸກຄົນ. ມີແຕ່ຄົນລວຍໆ ມີແຕ່ຄົນມີເງິນນັ້ນແຫຼະທຸກຄົນ. ຄົນມີເງິນນີ້ເຂົາມັກດູແລສຸຂະພາບດີເນາະທຸກຄົນເນາະ. ຕອນນີ້ເຮົາກໍມາເຖິງທະເລແຫຼມແທ່ນຄືເກົ່າແລ້ວທຸກຄົນ.